ପୁରାନ୍ଦା ଦା ଅକଳା ଲେଖା ମିଲାୟା ପିଞା ବି ତେ କ'ଣ ଖବର ଦେବନ ବାଙ୍ଗମା ହଡ଼କୁ ଲୟା ନୂଆ ରୋଗ ହାନା ରୋଗ ଆର ଇଞ୍ଜିନି ଜୁଟା ହାଣୁ ପୂର୍ଣ୍ଣିମା ମାମକୁ ମିନା ବୁଙ୍ଗା ତଲାଏ ଚିକାତେ ଅନା ଦାକା ବାଇ ଜମା ରୋଜକେ ମତକ ପର୍ବ ଇଞ୍ଜିନିୟର ଅତ ଚିତ ହେଇଯିବାତେ ᱟᱹᱞᱤᱧ ᱢᱮᱱᱟᱜ ᱞᱤᱧᱟ ᱛᱚ ᱚᱱᱟ ᱱᱤᱭᱟᱹ ᱴᱮᱱᱥᱮᱱ ᱟᱞᱚ ᱛᱚ ᱴᱮᱱᱥᱮᱱ ᱫᱚ ᱵᱚᱭ ᱧᱟᱢᱟ ᱪᱟᱣᱞᱤ ᱠᱚ ᱫᱚ ᱵᱚᱭ ᱧᱟᱢᱟ ᱟᱨ ᱱᱚᱣᱟ ᱡᱟᱯᱩᱨ ᱨᱮ ᱥᱟᱦᱟᱱ ᱠᱚ ᱮᱢᱟᱵᱚᱱᱟ ᱢᱮᱨᱚᱢ ᱠᱚ ᱮᱢᱟᱵᱚᱱᱟ ᱦᱚ ᱴᱷᱤᱠ ᱜᱮᱭᱟ ᱠᱮ ᱥᱟᱛᱮ ᱵᱚᱱ ᱠᱚᱨᱟᱣᱟ ᱪᱚᱞᱚ ᱟ ᱴᱷᱤᱠ ᱜᱮᱭᱟ ᱵᱷᱟᱞᱠᱟ ᱦᱟᱸᱰᱩᱣᱟ ᱢᱚᱱᱱᱚᱱ ᱢᱟ ᱞᱟᱸᱫᱟᱭ ᱡᱚᱛᱚ ᱡᱚᱜᱟᱲ ᱯᱩᱨᱟᱹᱣᱱᱟ ᱱᱤᱫᱩᱧ ᱞᱟᱸᱫᱟᱭᱟ ତାହେଲେ ଭଣ୍ଡାନ ତ ମଜ ତେ ମଜ ତେ ପାରମ ବାବା ହଁ ଚଲ ବନ୍ଧୁ ହଁ ହଁ ଚଲ ବନ୍ଧୁ ଚଲ